ທຳງານຕ່າງຖິ່ນຕ່າງແດນ ແທນທີ່ຈະໄດ້ເມືອດ້ວຍຄວາມສະບາຍໃຈ ແຕ່ບໍ່ແມ່ນເລີຍຈ້າ. ຫຼັງຈາກທີ່ເນາະ ກໍຈະມີທາງເພຈຄົນລາວເນາະ ບອກວ່າເນາະ ໄດ້ໂພສລົງເລີຍແຫຼະ ບອກວ່າ ຝາກອ້າຍນ້ອງເຮັດວຽກແດ່ເດີ ໄລຍະນີ້ພວກກະບົດຢູ່ຝັ່ງໄທກຳລັງລາງານພັກປີໃໝ່ຂ້າມມາຖວາຍຕົວແລ້ວວ່າຊັ້ນ. ເຖິງຂັ້ນໂພສແບບນີ້ເຮັດໃຫ້ຄົນລາວເຮົາ ຫຼືວ່າຫຼາຍໆຄົນກໍອາດຈະເປັນການລະແວງ ເພາະວ່ານານໆທີຈະໄດ້ເມືອບ້ານເມືອເມືອງເນາະ ແຕ່ສຸດທ້າຍກະໄດ້ມາໂພສແບບນີ້. ສະບາຍດີ ສະຫວັດດີຄ່ະ ພີ່ໆ FC ທຸກໆທ່ານ. ມື້ນີ້ມາພົບມາພໍ້ກັບອອນເຊັ່ນເກົ່າເຊັ່ນເຄີຍແລ້ວຄ່ະ ທຸກຄົນຄ່ະ. ວັນນີ້ອອນກໍຂໍມານຳສະເໜີເລື່ອງລາວເນາະ ກໍທີ່ຈິງກໍໄມ່ຢາກພູດຫຼອກທຸກຄົນ ແຕ່ບາງຄັ້ງມັນກໍຢາກພູດອອກມາດ້ວຍຄວາມວ່າ ເຮົາແບບທຳຍັງໄງ ອະໄລເງຍ ຄືຫຼາຍໆຄົນກັບບ້ານຊ່ວງນີ້ເນາະ ກໍກັບບ້ານໄປຢ້ຽມພໍ່ຢ້ຽມແມ່ ກັບບ້ານໄປຫຼິ້ນສົງການ ເພາະວ່າວັນຢຸດເຍີະສົງການ ຄືປະເທດໄທເຂົາຈະໃຫ້ວັນຢຸດກັບແບບພະນັກງານທີ່ແບບເປັນໂຮງງານ ເປັນບໍລິສັດ ເປັນອະໄລ ຄືຢຸດ ບາງຄົນນະ ຢຸດເປັນອາທິດເລີຍຄ່ະເນາະ ຢຸດເປັນອາທິດເລີຍ ແຕ່ພໍຈະກັບບ້ານ ແຕ່ວ່າເຈີຂໍ້ຄວາມ ເຈີແບບໂພສຂົ່ມແບບນີ້ແລ້ວ ທຳໃຫ້ຫຼາຍໆຄົນເນາະ ເກີດຄວາມໄມ່ສະບາຍໃຈ. ອອນກໍຂໍມາພູດເຖິງຄວາມຮູ້ສຶກແລ້ວກັນເນາະ ຄືທັງທີ່ເຮົາມາຫາເງິນຕ່າງບ້ານຕ່າງເມືອງ ແລະກໍແຕ່ລະເດືອນ ແຕ່ລະເດືອນເນາະ ເຮົາກໍຝາກໃຫ້ພໍ່ແມ່ໃຊ້ຈ່າຍໃນທີ່ບ້ານ. ພູດງ່າຍໆກໍຄືເຮົາຫາເງິນຕາເຂົ້າປະເທດນັ້ນແຫຼະຄ່ະເນາະ ເຮົາໂອນໃຫ້ພໍ່ແມ່ໃຊ້ຈ່າຍ ຄືພໍ່ແມ່ກໍໄດ້ມີເງິນສ່ວນນັ້ນ ໄດ້ມີເງິນຕາໄປແລກເງິນກີບມາໃຊ້ຈ່າຍໃນຄົວເຮືອນເນາະ ຫຼືວ່າໄມ່ວ່າຈະຊື້ສິນຄ້າ ຊື້ສິ່ງຂອງອະໄລກໍ ເຂົາກໍຈ່າຍ ເຂົາກໍ ສ່ວນຫຼັກໆເລີຍກໍເອົາມາຈາກລູກທີ່ຢູ່ຝັ່ງໄທນີ້ແຫຼະ. ຢາກໄດ້ທີ່ດິນ ຢາກໄດ້ແບບຂ້າວຂອງອະໄລກໍໃຊ້ເງິນຕານີ້ແຫຼະຊື້ເນາະ. ແຕ່ວ່າພໍເຮົາຈະກັບບ້ານ ຊ່ວງປີໃໝ່ ເຮົາຈະກັບບ້ານໄປຫຼິ້ນ ໄປຢ້ຽມ ໄປຫາພໍ່ຫາແມ່ ໄປຫາຍາດພີ່ນ້ອງເນາະ ແຕ່ບັງເອີນວ່າເຈີເຫດການແບບນີ້ ເຈີຄຳພູດແບບນີ້ ເປັນໃຄໃຄຈະຢາກກັບລະ ເພາະວ່າຫວາດລະແວງເນາະທຸກຄົນ. ອອນນະທຸກຄົນ ແລະອອນກໍຄືຢ່າງໜຶ່ງທີ່ຢາກຮູ້ເນາະ ຢູ່ໄທອະ ເຄີຍມີແບບນີ້ບໍ່ນະ ຄົນໃນປະເທດໂຕເອງເນາະ ແບບເຖິງຂັ້ນໂພສລົງແບບນີ້ຫັ້ນນະ ວ່າຖ້າເຈົ້າກັບບ້ານມາເມື່ອໃດ ຕຽມໂຕໂລດ. ແລ້ວຄຳວ່າກະບົດເນາະ ແລ້ວຄຳວ່າກະບົດ ດຽວເຮົາໄປ ເວົ້າງ່າຍຄືໄປອັນນັ້ນບ່ອນໃດຫັ້ນນະ ເລີຍບໍ່ຮູ້ເລີຍຫັ້ນນະ. ເພາະວ່າເວົ້າ ກໍຄືອອນເວົ້າເລີຍທຸກຄົນວ່າ ອອນກໍບໍ່ໄດ້ວ່າມີການສຶກສາຫຼາຍເນາະ ບໍ່ໄດ້ມີຄຳວ່າການສຶກສາຫຼາຍ ແຕ່ກະພໍໄດ້ຮຽນຮູ້ຢູ່ບ້າງວ່າອີ່ຫຍັງຄວນ ອີ່ຫຍັງບໍ່ຄວນຫັ້ນນະ. ແຕ່ວ່າຄົນທີ່ລົງໄປນີ້ກໍບໍ່ຮູ້ຄືກັນເນາະວ່າເພິ່ນມີຄວາມຄິດຈັ່ງໃດໃນມຸມມອງຂອງເພິ່ນເນາະ. ແລ້ວກະອອນກໍຢາກຮູ້ທາງຝັ່ງໄທອະ ຄົນໃນປະເທດ ແລ້ວກະຄົນທີ່ໄປຫາເງິນຕາໃນຕ່າງແດນນະ ຄົນໃນປະເທດນະ ເຄີຍໂພສແບບນີ້ບໍ່? ອອນຢາກຮູ້ຈິງໆ ທີ່ບ້ານອອນນະ ໂພສແບບນີ້ເລີຍ ເຖິງຂັ້ນຂົ່ມຂູ່ກັນແບບນີ້ເລີຍ. ແລ້ວກໍນະທຸກຄົນ ແລ້ວກະມີຄອມເມັນເນາະ ດຽວອອນມາອ່ານຄອມເມັນເນາະທຸກຄົນ. ຄອມເມັນນີ້ເພິ່ນບອກວ່າ ແອດມິນຂີ້ເຫຍື້ອຄິດໄດ້ແຄ່ນີ້ ແຕ່ຢາກໃຫ້ຊາດຈະເລີນ ຝັນເຖີ ຊາວບ້ານເດືອດຮ້ອນ ແຕ່ໄມ່ມີຈຸດໆຊ່ວຍເຂົາ. ກະແມ່ນຄືຄວາມເພິ່ນນັ້ນແຫຼະເນາະ. ແນວຄິດພວກເຮົາຍັງມີຄວາມຫວາດລະແວງເຊິ່ງກັນແລະກັນ ເຖິງຂັ້ນຊິຈຸດໆແກ້ງກັນຢູ່ລາວເຮົາເອີຍ. ຢ່າເຮົາມີການວິຈາກຄວາມກຽດຊັງອະຄະຕິເຊິ່ງກັນແລະກັນຢູ່. ປະເທດອື່ນເພິ່ນໄປຮອດໃສແລ້ວ? ຖ້າເວົ້າຜິດກໍຂໍໂທດຂໍອະໄພດ້ວຍຄວາມຮັກແພງທຸກຄົນ. ແມ່ນ ກໍຄືເພິ່ນເວົ້າໄປເວົ້າແຫຼະທຸກຄົນ. ແລ້ວກະຄົນນີ້ເນາະ ເພິ່ນຄອມເມັນໄດ້ຖືກໃຈອອນເນາະທຸກຄົນ. ຄົນນີ້ເພິ່ນກະຄອມເມັນບອກວ່າ ແອດມິນເອີຍ ເຂົາໄປຫາເງິນເພື່ອລ້ຽງດູຄອບຄົວ ແລະ ເພື່ອຢູ່ລອດ. ເຈົ້າໄປວ່າເຂົາເປັນກະບົດ ມັນກະບໍ່ຖືກຕ້ອງ. ຄັນວ່າແມ່ນພວກທີ່ສ້າງຄວາມປັ່ນປ່ວນ ເປັນຕາເວົ້າຢູ່ເນາະ. ທາງກະບົດນີ້ກະ ອອນກະຍັງງົງໆຢູ່ເດ້ວ່າເປັນຕອນໃດ ແຕ່ກະພໍໄດ້ມີຄວາມໝາຍດອກກະບົດ ແຕ່ອາດຈະບໍ່ໄດ້ຮູ້ຄວາມໝາຍທີ່ມາກມາຍໄດ້ນະ ຮຽນໜ້ອຍນັ້ນເອງເນາະທຸກຄົນ. ກະອີກຄອມເມັນໜຶ່ງເນາະ ເພິ່ນວ່າ ຢ່າໃຫ້ມັນຂ້າມມາພວກຂາຍຊາດນະ ຕາຍກະຢ່າເອົາມັນມາໜັກແຜ່ນດິນ ວ່າຊັ້ນ. ຂາຍຊາດອີກແລ້ວ ຄຳກະຂາຍຊາດ ສອງຄຳກະຂາຍຊາດອີກແລ້ວ. ອີກຄົນໜຶ່ງເຂົາກໍຍັງບອກວ່າເນາະ ໂລກເຂົາພັດທະນາໄປຮອດດາວຈັນແລ້ວ ໂຕພະຍັງວ່າມີຄວາມຄິດຄຽດແຄ້ນແບ່ງແຍກ ສ້າງຄວາມປັ່ນປ່ວນບໍ່ຈົບບໍ່ສິ້ນ ໃຫ້ສັງຄົມລາວຍອມຄວາມຄິດທ່ານ. ແລ້ວກະອີກຄົນໜຶ່ງເນາະທຸກຄົນ ເພິ່ນບອກວ່າ ຄົນລາວມາແຕ່ໄທເອົາເງິນບາດມາໃຊ້ປີໃໝ່ ເຮັດໃຫ້ມີເງິນບາດໝູນວຽນໃນລາວ ຈຶ່ງມີເງິນຊື້ສິນຄ້າໄທມາໃຊ້ກິນ ຂອບໃຈແຮງງານລາວຫຼາຍໆເດີ. ຄຳນີ້ຖືກໃຈອອນຫຼາຍເນາະທຸກຄົນ. ນີ້ແຫຼະເນາະທຸກຄົນ ສິ່ງທີ່ພວກເຮົາມາ ບາງຄົນນະ ເຂົາກໍບໍ່ໄດ້ເຮັດຫຍັງ ເຂົາກໍແຄ່ຕ້ອງການໃຫ້ຄອບຄົວມີຢູ່ມີກິນ ຕ້ອງການໃຫ້ຄອບຄົວມີຖານະທີ່ດີຂຶ້ນ ຕ້ອງການໃຫ້ໂຕເອງເນາະ ຊັບພອດໂຕເອງໂດຍບໍ່ໄດ້ເປັນພາລະຂອງໃຜ. ແຄ່ນັ້ນແຫຼະເນາະ ສິ່ງທີ່ເຂົາມາເຮັດງານຢູ່ໄທ ແຄ່ເຂົາມາເຮັດງານຢູ່ໄທກໍຖືວ່າເປັນກະບົດແລ້ວເນາະ. ພໍເຂົາຊິເມືອບ້ານເມືອເມືອງ ເມືອໃຊ້ເງິນຢູ່ບ້ານຢູ່ເມືອງ ເພິ່ນວ່າ ເຮັດໃຫ້ເຂົາຫວາດລະແວງນະທຸກຄົນ ເຮັດໃຫ້ເຂົາຫວາດລະແວງ ເຮັດເຂົາວ່າຊິຈັດການວ່າຊັ້ນ. ມັນແມ່ນຢູ່ບໍ່ລະ? ຄວາມຄິດນະ ຄວາມຄິດ ຈັກໄປຮອດໃສແຫຼະ ແທນທີ່ຈະວ່າ ຍິນດີນຳເດີ ແຮງງານລາວທີ່ມາຊ່ວງປີໃໝ່ນີ້ເນາະ ມາໃຊ້ເງິນຢູ່ລາວ ເຮັດໃຫ້ປະເທດລາວເນາະ ມີເງິນຕາໝູນວຽນ ເພາະວ່າຫຼາຍຄົນ ຫຼາຍຕໍ່ຫຼາຍຄົນໃດ໋ທຸກຄົນ ເມືອບ້ານໃນຊ່ວງສົງການນີ້ ອອນຍອມຮັບເລີຍອະ ຖ້າການເປັນໃຊ້ເງິນກໍຫຼັກລ້ານຂຶ້ນໄປພຸ້ນແຫຼະ ເຂົາເອົາເມືອໃຊ້ຈ່າຍຢູ່ໃນຄອບຄົວເນາະ ຢູ່ໃນແບບກິນປີໃໝ່ ຊື້ຫັ້ນຊື້ນີ້ກິນຫັ້ນນະ ເຮັດໃຫ້ຮ້ານຄ້າຮ້ານຂາຍຕ່າງໆ ໄດ້ຂາຍດັບຂາຍດີ ຄືບໍ່ຄິດແດ່ລະເນາະ. ແລ້ວເວລາຂ້າມໄປກໍຕ້ອງເສຍເງິນພາສອກພາສີເນຍ ເຂົາຍັງບໍ່ໄດ້ວ່າເລີຍ ເຂົາຍັງບໍ່ໄດ້ມີທີ່ຈະວ່າ ເອີຍ ຄືຕອນນັ້ນນະວ່າ ທີ່ວ່າເປີດການທ່ອງທ່ຽວ ແລ້ວກໍປີໃໝ່ ເຂົາບໍ່ໃຫ້ເກັບ ຄົນລາວທີ່ຂ້າມໄປລາວ ບໍ່ໃຫ້ເກັບ ສຸດທ້າຍກໍເກັບຄືເກົ່າ ເຂົາກໍບໍ່ໄດ້ເຫັນຊິວ່າລະ. ບັດພໍເຈົ້າມາວ່າຈັ່ງຊີ້ ມາບອກວ່າເຂົາມາເປັນກະບົດຈັ່ງຊີ້ຈັ່ງຊີ້ ໂອ້ຍ ຫົວຈະປວດນະ. ອອນລະງຶດກັບຄວາມຄິດເຂົາ ແທນທີ່ຊິຕ້ອນຮັບຢ່າງດີ ເໝືອນອ້າຍຄົນນັ້ນກໍຄືກັນເນາະ ວ່າ ຢ່າເອົານິໄສນັກຫຼອກນັກເລງມາໃສ່ຫັ້ນ ກໍບໍ່ແມ່ນເນາະ ກໍບໍ່ຄວນເວົ້າ. ຄິດຈັ່ງໃດກໍຂໍແຄ່ຄິດໃນໃຈກໍພໍແລ້ວເນາະ. ຄົນໄທມີແກ່ ເວົ້າງ່າຍຄືອອນນະເອົາແຕ່ສິ່ງດີໆ ມີແຕ່ໃຫ້ຄວາມຊ່ວຍເຫຼືອ ໃຫ້ຄວາມເອັນດູ ມັກແຈກ ມັກແບບວ່າ ແບບເຮັດຄວາມດີຫັ້ນນະທຸກຄົນ. ອັນນີ້ບໍ່ໄດ້ຍ້ອງເດີ ອັນນີ້ຄືເວົ້າຈາກໃຈຈິງເນາະ ເຮັດຄວາມດີຂອງເພິ່ນ ບໍ່ໄດ້ມີດອກ ຖາມວ່າມີບໍ່ ກໍມີເນາະ ແຕ່ກໍແລ້ວແຕ່ຄົນເຮົາຊິເອົາເປັນແບບໃດ. ຖາມວ່າຢູ່ລາວກໍມີບໍ່ ທີ່ວ່າມີເລື່ອງອີ່ຫຍັງກັນ ໂອ້ ມີ ເດັກນ້ອຍເດັກເລັກໄປຊື້ເຫຼົ້າຊື້ເບຍຕັ້ງວົງກັນກິນແຊວໆ ກໍບໍ່ເຫັນຊິວ່າຫຍັງລະ. ບາງຄັ້ງເດັກນ້ອຍແບບກິນຫັ້ນກິນນີ້ ໂອ້ ເຖິງຂັ້ນແບບ ເວົ້າງ່າຍຕຸ້ຍຫັ້ນນະ ຫັ້ນລະ. ກໍຄວນຈະໄປເບິ່ງໄປແຍງ ຄວນຈະອີ່ຫຍັງໃນໂຊຊຽວມາກມາຍເນາະ ເຮັດໃຫ້ຫຼາຍໆຄົນທີ່ມາເຮັດງານຢູ່ໄທຫວາດລະແວງນະ ຫວາດລະແວງ ເພາະວ່າເຮົາຫາເງິນ ມາຫາເງິນຢູ່ປະເທດອື່ນຍັງບໍ່ພໍເນາະ ຄົນໃນປະເທດຕົວເອງຍັງເຖິງຂັ້ນມາຂົ່ມຂູ່ເຮົາແບບນີ້ເນາະ ເຮົາຊິຄິດຈັ່ງໃດແຫຼະທຸກຄົນ. ເມື່ອຍອີ່ຫຼີ. ແບບໄປອ່ານບາງຄອມເມັນກໍເຖິງວ່າ ເຖິງຂັ້ນແບບວ່າ ຢ່າໃຫ້ມາເນາະ ຖ້າມາກໍຈັດການໂລດເດີ ໃຫ້ມາຕາຍຢູ່ໄທພີ້ແຫຼະ ຢ່າສູ່ໄປຢູ່ລາວໃຫ້ໜັກແຜ່ນດິນວ່າຊັ້ນ. ຄອມເມັນແຕ່ລະຄອມເມັນ ຫົວຈະປວດຈິງໆເລີຍ. ຢູ່ໄທເນາະ ອອນເຄີຍຖາມພີ່ໆຫັ້ນແຫຼະ ຄັນເຄີຍມີບໍ່ ແຕ່ອອນຄິດວ່າຄືຊິບໍ່ເຄີຍມີ ເພາະວ່າຄົນໄທເຂົາຈະປູກຝັງກັນວ່າໃຫ້ຄວາມແບບ ຊ່ວຍເຫຼືອເນາະ. ບໍ່ວ່າເຈົ້າຈະເປັນຜີນ້ອຍ ຫຼືເປັນອີ່ຫຍັງ ມາໄທກໍຍິນດີຕ້ອນຮັບສະເໝີ ເພາະວ່າຄົນໄທເຂົາໃຫ້ກຽດຊຶ່ງກັນແລະກັນ ເຂົາບໍ່ເຄີຍດູໝິ່ນ ແລະກໍບໍ່ເຄີຍທີ່ວ່າຊິຂົ່ມຂູ່ຄົນທີ່ໄປເຮັດງານຢູ່ຕ່າງປະເທດຂະໜາດນັ້ນນັ້ນເອງ. ໂອເຄເນາະ ຈາກຄລິບນີ້ອາດຈະເວົ້າຍາວຈົນເກີນໄປ ຫຼືເວົ້າບໍ່ຖືກອົກຖືກໃຈ ອອນກໍຕ້ອງກາບຂໍໂທດຂໍອະໄພຫຼາຍໆເດີຈ້າ ຖ້າເວົ້າຜິດພາດປະການໃດ. ໂອເຄເນາະ ຈາກຄລິບນີ້ອອນກໍຕ້ອງຂໍຕົວລາໄປພຽງເທົ່ານີ້. ພີ່ໆ FC ມີຄວາມຄິດເຫັນຢ່າງໃດກັນແດ່ ກໍຢ່າລືມຄອມເມັນມາພູດຄຸຍກັບອອນຈ້າ. ຢ່າລືມມາບອກອອນເດີຈ້າວ່າຢູ່ໄທນະເຄີຍມີບໍ່ ຄືຢູ່ລາວແບບນີ້ບໍ່? ເຫັນແລ້ວກໍຫົວຈະປວດນະ ກັບບາງຄົນ ຕັ້ງຈໍແຕ່ຄິດແຍ່ຄິດລົບ ແມ້ແຕ່ກັບຄົນໄທກໍຍັງຄິດຄຽດແຄ້ນ ຂະໜາດຄົນມາເຮັດງານຢູ່ໄທກໍຍັງຄິດຄຽດແຄ້ນ ຄິດເອົາສ່ຳນັ້ນແຫຼະ. ຊີວິດເພິ່ນຄືຊິໄດ້ອັນຍາກຫັ້ນນະ ຊິເອົາຫຍັງມາກມາຍເນາະ ສຸດທ້າຍກໍຕ້ອງໄດ້ຄືນສູ່ທຳມະຊາດສູ່ຜູ້ສູ່ຄົນ. ແອດມິນເອງກໍຍັງຄືກັນແຫຼະທຸກຄົນ ບໍ່ໄດ້ເວົ້າໃຜດອກ ເວົ້າກັບໂຕເອງນີ້ລະ. ສຸດທ້າຍກໍຕ້ອງຢູ່ບໍ່ຮອດ 100 ປີດອກ ຄືນສູ່ທຳມະຊາດເບິດສູ່ຄົນເນາະ ເຮັດຄວາມດີໄວ້ຊະ. ໂອເຄ ຈາກຄລິບນີ້ຂໍໂຕລາໄປແລ້ວຄ່ະ ສະຫວັດດີຄ່ະ.